ଆଇ ଗୋ, ଆଜି ସବୁ କପା ତୁଲି ଦେମା ଗୋ। ହଏ ପୁତା। ଏ ଭାଇରୀ ବୁଢ଼ୀ ତାର ନାତିନ କେ ଧରଲା, ସବୁ କପା ତୁଲି ଦେଲାନ। ଆମେ ବି ତୁଲି ଦେମା ନା ଗୋ ଭାଇ, ଚାଲ ଜଲଦି। ହଁ। ଇଟା କେ ଗୋ ଭାଇ ଆମର କପା ବାର? ହଏ ଗୋ ପୁତା। ହଁ। ଇଟା ତ ଗୋ ଭାଇ କପା। ହଏ ଗୋ। ମୋର୍ ହିରୋଇନ କେତେବେଲେ ଆଏବା ରେ? କେତେ ଦୂର ଗଲା ରେ ନୁ? ଆଇଲି ନା ଗୋ ଭାଇ। ମୋର୍ ଗୋଡ଼ ହାତ ଫୁଲି ଫୁଲି ଗଲା। ଆଇଲି ନା, ଏଟା ତ ଆମର କପା ବାର ଗୋ ଭାଇ। ହଁ? ଆଜି ରେ ମୋର୍ ହିରୋଇନ ଆଇଲା ନୁ ରେ। ତୁଇ ତୁଲି ଥା ଗୋ ଭାଇ, ମୁଇଁ ହେଆଡ଼େ ଟିକେ ତୁଲି ଯାଏସି। ଠିକ୍ ଅଛି। ଭାଇ, ବାଘ ବି ଆଇଛେ। ନାଇଁ କା? ଭାଇ, କିଛି ନାଇଁ, ଆମେ ହେ ଭିତର ଯିମା କା। ନାଇଁ କା? ଇଏ ଆମର ଚମ୍ପାବତୀ କେନା ଗଲି ରେ? ଚମ୍ପାବତୀ! ଏ ମା ଚମ୍ପାବତୀ! ତମେ କେନେ ଗଲ ରେ? ହଁ, ତୁମେ ମତେ କାହାଁଟା ଦେଖି ଏତେ ପ୍ୟାର କଲେ ବା? ତମର ମୁଲକି ହଂସା ଚାଲି ଆର୍ କପା ତୁଲାକେ ଦେଖି କରି ଇଣ୍ଟରେଷ୍ଟ। ଏ ଭାଇ ତ ମୋକେ ବିହା କରିଦେମି ବୋଲୁଛି। ମୋକେ କହିଦେବ ହୋ। ତମକେ ତ ଆମ ଘରର ଲୋକ ମନା କରୁଛନ୍ ବା। ଆମେ ଭାଗୁନୁ ବା। ଚାଲ ଭାଗୁନୁ। ଚାଲ। କେନ୍ଟା କାଟମି ବୋ? ଏଟା କାଟସି ନ। ଏଟା କାଟସି ନ। କେ ରେ? ହେଟା ଆମ ଚମ୍ପାବତୀ ଏନ୍ତା ଲାଗୁଛି ରେ। ହେଟା ଆମ ଚମ୍ପାବତୀ। ଓଏ ତ, ଭାଗଉଛି ରେ, ଭାଗଉଛି। ଏ କକା, କକା ରେ। ଓ, ଏ କକା। ଆଇଲା, କକା ରେ। ଏ କକା। କକା ଗୋ। ଏ କକା। କାଁ ବୋଲୁଛସ୍ ରେ? ଭାଗଉଛି ରେ, ଭାଗଉଛି ଗୋ, ଭାଗଉଛି, ଭାଗଉଛି। ଆରେ ଗୋ, ଚାଲ, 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 ଚାଲ। ଧର, ଧର, ଧର। ଛି, ଆମର ଚମ୍ପାବତୀ ଭାଗଲି ରେ।